ܚܒܝܒܝ، ܒܫܝܢܐ ܐܬܐ ܠܘܟܘܢ ܟܠܘܟܘܢ، ܪܒܐ ܡܚܕܝܢܬܐ ܝܠܗ ܕܡܨܐ ܠܘܟܘܢ ܕܐܬܝܬܘܢ ܠܐܟܐ، ܕܝܬܒܚ ܒܕܐܗܐ ܪܡܫܐ ܡܢ ܪܚܡܐ ܝܩܝܪܐ ܢܝܢܒ، ܕܝܠܗ ܐܬܝܐ ܡܢ ܐܬܪܐ ܕEngland ܘܗܠ ܠܐܟܐ ܩܕ ܦܩܐ ܒܝܢ. ܒܣܒܪܐ ܕܒܬ ܡܥܒܪܚ ܚܕܐ ܥܕܢܐ ܒܣܝܡܬܐ ܡܢ ܚܕܕܐ، ܕܐܝܐ ܒܬ ܗܘܐ ܠܢ ܩܪܝܬܐ ܕܚܕܟܡܐ ܡܘܫܚܬ̈ܐ ܕܦܝܫܐ ܝܢܐ ܦܪܝܣܐ ܓܘ ܬܪܝ ܟܘܢܫ ܡܘܫܚܬ̈ܐ ܕܦܝܫܐ ܝܢܐ ܟܬܝܒܐ ܒܩܢܝܐ ܕܪܚܡܝ ܝܩܝܪܐ ܢܝܢܒ. ܠܐ ܫܩܠܚ ܪܒܐ ܡܢ ܥܕܢܐ، ܩܘܪܒܐ ܕܚܕܐ ܫܥܬܐ ܗܕܟܐ، ܩܪܚ ܚܕܟܡܐ ܡܘܫܚܬ̈ܐ، ܕܗܘܐ ܠܢ ܚܕܟܡܐ ܗܘܓܝ̈ܐ، ܘܗܠܒܬ ܐܦ ܡܢܘܟܘܢ ܒܥܝܚ ܕܫܡܥܚ ܪܥܝܢܘܟܘܢ، ܕܝܗܒܝܬܘܢ ܠܢ ܒܦܘܫܩܐ ܘܗܘܓܝ̈ܐ ܕܡܢܕܝ ܕܫܡܥ ܠܘܟܘܢ. ܡܝܩܪܐ ܢܝܢܒ، ܛܒܝܥܐ ܝܠܗ ܒܐܢܝ ܥܕܢܬ̈ܐ ܐܚܪ̈ܝܐ ܚܕ ܟܬܒܐ ܬܚܘܬ ܫܡܐ ܝܢ ܥܠܘܝ ܚܠܝܨܐ. ܘܐܚܢܢ ܐܕܝܘܡ ܠܐ ܩܪܚ ܡܘܫܚܬܐ ܪܒܐ، ܠܐ ܝܕܥܢ ܟܡܐ ܡܘܫܚܬܐ ܒܬ ܗܘܝ ܓܘ ܕܐܗܐ ܟܬܒܐ. ܐܢܐ ܚܕ ܒܓܢܝ ܡܨܚ ܕܪܫܚ ܠܚܕܟܡܐ ܡܘܫܚܬܐ ܠܐܟܐ. ܒܣ ܐܢܐ ܡܘܚܫܚ ܠܝ ܩܕ ܒܬ ܡܫܪܚ ܬܠܬܐ ܡܘܫܚܬܐ ܡܢ ܕܐܗܐ ܟܘܢܫ ܡܠܐ ܩܕܡܝܐ ܕܗܘܐ ܛܒܝܥܐ ܡܢ ܩܕܡ ܚܕܟܡܐ ܫܢ̈ܐ ܦܪܝܣܐ. ܛܒܝܥܐ ܘܦܪܝܣܐ. ܬܪܝ ܬܠܬܐ ܫܢ̈ܐ. ܬܚܘܬ ܥܠܘܝ ܝܢ ܬܚܘܬ ܫܘܡܗܐ ܠܘܛܪܕܐ ܠܗܝܛܐ. ܐܢܐ ܚܙܐ ܠܝ ܩܕ ܐܝܬܠܢ ܥܠܝܡ̈ܐ ܘܥܠܝܡܬ̈ܐ ܠܐܟܐ ܘܨܘܒܝ̈ܐ، ܩܕ ܐܢܝ ܡܘܫܚܬܐ ܡܓܘ ܕܐܗܐ ܟܘܢܫ ܡܠܐ، ܝܥܢܝ ܒܪܥܝܢܝ، ܝܥܢܝ ܚܕܟܡܐ ܡܢܝܗܝ ܒܠܚܡܝ ܓܘ ܕܐܗܐ ܬܘܬܢ ܕܐܪܡܫܐ. ܡܢ ܒܬܪ ܕܦܪܩܚ ܡܐܟܐ ܒܬ ܐܣܩܚ ܠܡܕܝܪܐ ܬܠܬܐ، ܗܪ ܓܘ ܕܗܘ ܒܢܝܢܐ، ܓܘ coffee room، ܒܝܬ ܣܪܘܐ، ܘܡܬܡܡܚ ܠܗ ܐܪܡܫܐ. ܘܬܠܬܐ ܡܘܫܚܬܐ ܕܠܐܟܐ ܐܢܬ ܐܡܪܬ ܠܝ ܡܢ ܩܪܢ ܠܗ؟ ܗܐ. ܗܐ، ܕܝܐ ܒܬ ܡܫܪܚ ܡܐܟܐ. ܘܐܝܬ ܚܕܐ ܡܫܘܚܬܐ ܩܐ ܚܕ ܦܪܨܘܦܐ ܐܢ ܡܚܒܬ ܩܪܬ ܠܢ ܒܬܪ ܕܐܝܓܗ. ܗܝ ܩܪܢ ܘܛܠܒܢ ܡܢܝܗܝ ܚܙܢ ܝܕܥܝ ܩܐ ܡܢܝ ܟܬܝܒܐ. ܗܐ، ܪܒܐ ܨܦܝܝ. ܕܝܐ ܡܢ ܩܕܡ ܡܬܡܡܚ ܒܬ ܡܠܝܢ ܐܝܐ ܡܣܩܛܢܬܐ ܕܚܫܘܒܐ. ܗܠ ܐܝܓܗ ܕܡܠܝܬ ܐܝ ܚܕ ܫܘܦܢܐ ܝܘ ܗܡܙܡܢ، ܐܢܐ ܠܐ ܡܨܢ ܠܐ ܗܡܙܡܢ، ܡܝܬ ܒܟܬܝܐ ܒܥܝܢܝ. ܫܠܡܐ ܠܘܟܘܢ، ܗܘܝܬܘܢ ܪܒܐ ܒܣܝܡܐ، ܣܡܝܪ ܕܝܬ ܙܡܝܢܢ ܩܪܝܢ ܕܗܘܚ ܠܐܟܐ. ܘܗܘܝܬܘܢ ܪܒܐ ܒܣܝܡܐ ܐܚܬܘܢ ܟܠܘܟܘܢ ܡܛܝܒ̈ܐ ܘܪܡܫܘܟܘܢ ܛܒܐ. ܐܝܩܪܐ ܪܒܐ ܓܘܪܐ ܝܠܗ ܩܐܠܝ ܩܕ ܓܘ ܡܛܝܒ̈ܐ ܐܝܬܢ ܪܒܝ ܐܕܘܪ ܡܘܣܐ ܥܡܢ، ܪܒܐ ܪܒܐ ܐܝܩܪܐ ܝܠܗ ܩܐܠܝ ܪܒܝ ܕܗܘܬ ܥܡܢ، ܘܒܚܕܝܐ ܝܘܢ ܩܕ ܡܢܕܪܫ ܒܚܙܝܘܟ ܝܘܢ. ܓܗܐ ܐܚܪܬܐ ܕܚܙܝ ܗܘܐ ܠܢ ܐܘܕܠܐ ܒܚܫܒܢ ܝܗܘܐ ܓܘ ܡܪܝ ܒܝܫܘܥ، مطعم ܠܡܣܘ، مقصف ܠܡܣܘ. Yeah, so ܪܒܐ ܒܚܕܝܐ ܝܘܢ ܕܗܘܢ ܡܢܘܟܘܢ. ܕܐܟܝ ܕܐܡܝܪܗ، ܐܚܪܢܐ ܐܢܐ ܦܠܢ ܕܐܟܝ ܠܚܘܪܙܐ ܕܣܡܝܪ. ܣܡܝܪ ܕܘܠܗ ܓܘܒܝܐ ܩܕ ܩܪܢ ܬܠܬܐ ܡܘܫܚܬ̈ܐ ܡܢ ܕܐܗܐ ܟܘܢܫ ܡܘܫܚܬ̈ܐ ܥܬܝܩܐ، ܘܗܘ ܕܘܠܗ ܓܘܒܝܐ، ܘܒܚܕܝܐ ܝܘܢ ܩܕ ܗܘ ܝܠܗ ܓܘܒܝܐ، ܣܒܒ ܒܚܫܒܢ ܕܘܠܗ ܥܒܝܕܐ ܚܕܐ ܩܪܝܬܐ ܡܦܪܫܢܘܬܐ ܠܟܠ ܚܕܐ ܡܢܗ. ܬܪܝ ܡܢܗ. ܬܪܝ ܡܢܗ. ܐܕܝܐ ܒܬ ܛܠܒܢ ܩܕܡܝܬ ܩܕ ܩܪܬ ܠܢ ܡܫܘܚܬܐ ܣܘܗܘܬ ܓܙܪܬܐ. ܦܩܕ. ܦܚܠܝܬܘܢ ܠܝ ܐܢ ܠܐ ܩܪܢ ܨܦܝܝ ܣܒܒ ܛܒܐ ܣܒܒ ܡܢ ܓܠܕܐ ܝܠܢ ܒܠܝܓ ܠܝ ܒܕܐܘܐ ܟܬܒܐ ܚܕܬܐ ܐܘܐ ܡܘܢܫܝ ܗܘܐ ܠܝ ܒܙܐ. ܣܘܗܘܬ ܓܙܪܬܐ، شبه جزيرة، Simi Island. ܡܨܢ ܝܗܒܢ ܚܕܟܡܐ ܡܕܥܢܘܬܐ ܒܙܘ ܩܡܬܢܐ ܝܢ ܠܐ ܝܠܗ ܣܢܝܩܬܐ؟ ܒܥܝܬ. ܐܝܐ ܐܬܐ ܠܗ ܠܒܠܝ، ܐܝܬ ܚܕ ܚܒܪܐ ܒܠܟܐ ܕܝܕܥܝܬܘܢ ܠܗ، ܨܒܪܝ ܥܬܡܢ، ܕܡܕܒܪܢܐ ܕܣܝܦܘ Center، ܐܬܝܐ ܗܘܐ ܠܠܢܕܢ، ܡܘܕܠܐ ܚܘܐ ܥܡ ܚܕܕܐ، ܐܬܐ ܠܢ ܓܘ ܩܛܪܐ underground ܕܝܠܗ ܬܚܘܬ ܐܪܥܐ ܓܘ ܠܢܕܢ. ܘܐܬܐ ܠܗ ܐܢܐ ܬܚܡܢܝܬ̈ܐ ܕܪܝ ܒܝܬܐ ܟܬܝܒܐ ܠܝ. ܠܐܟܐ ܩܪܬܐ ܝܠܗ. ܠܝܬ ܐܦ ܚܕ ܕܕܪܝ ܠܘܟ ܫܠܡܐ، ܡܘܚܢܐ ܠܝ ܡܢ ܫܡܫܐ ܕܐܬܪܝ. ܟܠ ܚܕ ܓܙܪܬܐ ܝܠܗ، ܠܝܬ ܐܦ ܚܕ ܕܝܕܥ ܫܡܐ ܕܫܒܒ̈ܐ. ܫܒܒ̈ܐ ܛܝܪܘ، ܩܒܠ ܠܗܘܢ ܫܠܡܝ. ܬܡܠ ܓܘ ܩܛܪܐ ܙܪܝܒܐ، ܒܕܡܘܬ ܢܘܢ̈ܐ ܡܥܘܠܒ̈ܐ. ܚܙܩ̈ܐ ܣܪܝܩ̈ܐ ܡܢ ܚܝܘܬܐ، ܬܠܝܩܐ ܡܢ ܦܬܝܗܝ ܪܘܫܡܐ ܕܐܝܬܘܬܐ. ܐܗܐ ܩܝܡܬܐ ܡܢ ܓܠܝܕܐ، ܘܐܝܐ ܪܫܐ ܥܒܝܪܐ ܒܟܬܒܐ ܕܒܐܝܕܐ. ܕܟܪܝ ܥܠܘܠܐ ܕܒܝܬܢ، ܒܕܪܬܐ ܕܫܒܒܐ ܕܢܘ، ܩܠܐ ܕܦܣܦܣ̈ܐ ܘܓܚܟܐ ܕܝܘܒܠ، ܘܒܚܒܘܚܬܐ ܕܐܫܘ ܪܬܚܐ ܘܡܫܪܘܩܐ ܥܡ ܙܡܪܐ ܕܐܠܒܪܬ ܪܘܒܠ. ܘܡܢ ܬܡܐ ܩܠܐ ܕܢܝܢܘܐ ܘܐܣܬܪ ܡܛܘܠܐ ܒܩܠܘܫ̈ܐ، ܘܠܗܠ ܡܢܗ ܝܗܠܐ ܕܝܠ̈ܐ ܬܒܠܐ ܡܨܪܝܬܐ، ܘܗܐ ܥܠ ܓܪܐ ܣܪܓܘܢ ܩܐ ܡܪܓܪܝܬ ܙܡܪܐ، ܙܡܪܬܐ ܕܒܝܒܐ. ܘܐܠܬܚ ܡܗܘ ܓܒܐ، ܝܡܝ ܡܠܚܬܐ، ܝܬܒܬܐ ܥܠ ܙܩܘܦܬܢ، ܘܗܡ ܢܝܓܐ ܫܡܝܢܐ ܚܕܝܪܐ ܠܦܬܐ، ܘܒܘܣܡܐ ܕܚܝ̈ܐ ܩܪܝܡܐ ܠܣܦܘ̈ܬܐ. This is the central line. Please mind the gap. ܩܠܐ ܫܢܝܙܐ ܕܗܘ ܩܛܪܪܐ، ܘܒܠܥܙܐ ܬܒܝܪܐ ܕܚܕ ܢܘܟܪܝܐ، ܡܘܛܥܪܢ ܠܩܛܪܐ ܗܘ ܗܢܕܘܝܐ. ܐܢܬ ܢܘܟܪܝܐ ܝܘܬ؟ ܐܝܢ، ܡܐܝܟܐ ܕܝܠܟܝ؟ ܓܚܟ ܠܗ ܡܪܝܪܐܝܬ ܘܐܡܝܪܗ: ܐܦ ܐܢܐ ܢܘܟܪܝܬܐ ܝܘܢ. ܐܝܟ ܕܝܘܟ ܒܓܘܫܡܝ ܠܐܟܐ ܒܪܘܚܝ ܬܡܐ ܝܘܢ. ܐܦ ܐܢܐ ܠܐ ܚܡܠܢ ܒܢܘܢ̈ܐ ܡܥܘܠܒ̈ܐ، ܘܠܐ ܒܩܛܪ̈ܐ ܙܪܝܒ̈ܐ، ܠܐ ܒܕܘܥܬܐ ܕܐܗܐ ܬܪܒܢܐ، ܘܠܐ ܒܦܘܙܐ ܕܐܢܐ ܕܝܠܗ ܠܐܟܐ ܝܬܝܒ̈ܐ. ܐܡܝܪܝ: ܢܚܬܚ ܠܐܟܐ؟ ܐܡܝܪܗ: ܐܝܬ ܚܕ ܒܝܬ ܣܪܘܐ، ܐܝܬ ܠܗ ܕܠܝܬܐ ܕܦܪܣܐ ܛܠܢܝܬܐ. ܐܡܝܪܗ: ܐܝܢ، ܗܘ ܕܥܠ ܩܘܪܢܝܬܐ؟ ܘܝ، ܒܐܠܗܐ ܫܒܒܐ ܛܝܪܗ. ܐܦ ܒܝܬ ܐܢܐ ܓܙܪܝܬܐ ܕܗܢ ܝܡܐ ܕܠܢܕܪ ܟܬܝܫܐ، ܘܒܚܕ ܩܛܪܐ ܕܡܢ ܐܢܫ̈ܐ ܟܒܝܫܐ، ܚܙܐ ܠܝ ܚܕܐ ܣܒܗܘܬ ܓܙܪܬܐ، ܕܠܒܝ ܕܥܝܫܐ ܠܪܚܡܘܬܐ ܦܝܫ ܠܗ ܓܪܝܫܐ. ܠܐܟܐ ܝܢ. ܐܘܟܝ. ܡܨܢ؟ ܐܬܝ ܫܘܪܐ ܬܘܬܐ. ܒܣܝܡܐ ܪܒܐ. ܐܬܐ ܗܘܝ ܒܣܝܡܐ. ܗܕܝܐ ܐܢܐ ܒܬ ܡܦܫܩܢ ܠܟܝ ܚܕ ܐܢܐ ܦܪܨܘܦܐܝܬ ܦܪܝܡܘܢ ܡܢ ܕܐܗܐ ܡܫܘܚܬܐ، ܐܝܡܢ ܕܝܢ ܩܪܝܐ ܠܗ. ܡܢܕܝ ܩܕܡܝܐ، ܚܕܝ ܠܗ ܡܕܟܘܪܐ ܡܚܘܪܐ ܚܒܝܒܐ، ܣܒܗܘܬ ܓܙܪܬܐ، ܝܢ ܦܠܓܘܬ، ܝܢ ܕܘܡܝܘܬ ܓܙܪܬܐ. ܒܠܫܢܐ ܣܘܝܕܝܐ halvö. ܘܐܟܐ ܦܪܨܘܦܐ ܝܠܗ ܓܘ ܢܘܟܪܝܘܬܐ، ܘܒܟܬܒܐ ܩܐ ܐܬܪܐ، ܩܐ ܚܕ ܫܒܒܐ، ܫܡܗ ܛܝܪܘ ܝܠܗ. ܘܒܟܬܒܐ ܝܠܗ: ܠܐܟܐ ܩܪܬܐ ܝܠܗ، ܠܝܬ ܐܦ ܚܕ ܕܕܪܐ ܠܘܟ ܫܠܡܐ. ܘܐܚܢܢ ܕܝܘܚ ܓܘ ܐܬܪ̈ܘܬܐ ܕܓܠܘܬܐ، ܒܚܙܝܐ ܝܘܚ، ܒܐܬܝܐ ܝܘܚ ܣܗܡܐ ܙܘܕܐ ܡܢ ܐܬܪ̈ܘܬܐ ܫܚܝܢ̈ܐ ܠܐܬܪ̈ܘܬܐ ܩܝܪ̈ܐ. ܘܟܠܢ ܗܡܫܐ ܟܐ ܣܩܕܚ ܡܢ ܕܐܗܐ ܩܪܬܐ ܫܘܪܝܐ. ܘܐܦ ܟܐ ܚܙܚ ܠܗ ܚܕ ܡܢܕܝ ܫܢܝܙܐ ܩܕ ܓܘ ܕܐܢܝ ܐܬܪ̈ܘܬܐ ܠܝܬ ܐܝܐ ܘܠܬܐ ܘܫܩܠܬܐ ܒܝܠ ܐܢܫ̈ܐ ܐܝܟ ܕܝܗܘܐ ܓܘ ܐܬܪ̈ܘܬܐ ܕܓܢܢ. ܐܝܟ ܕܐܡܪܐ، ܝܥܢܝ، ܐܦ ܫܒܒܐ ܠܐ ܕܪܐ ܫܠܡܐ، ܠܐ ܥܒܪܝ ܓܘ ܫܘܠܢܐ ܕܚܕܕܐ. ܘܒܟܬܒܐ ܝܠܗ: ܡܘܚܢܐ ܠܝ ܡܢ ܫܡܫܐ ܕܐܬܪܝ. ܘܐܝܐ ܡܚܢܝܬܐ ܡܢ ܫܡܫܐ ܕܐܬܪܐ ܠܐ ܝܠܗ ܗܪ ܐܝ ܫܡܫܐ ܕܫܚܝܢܘܬܐ، ܐܦ ܫܚܝܢܘܬܐ ܕܒܪܢܫܐ ܘܫܚܝܢܘܬܐ ܕܐܬܪܐ ܘܚܘܒܐ ܕܐܬܪܐ. ܘܐܡܪܐ ܟܠ ܚܕ ܓܙܪܬܐ ܝܠܗ. ܝܥܢܝ ܠܐ ܝܢܐ ܐܢܫ̈ܐ ܚܒܛܐ ܒܚܕܕܐ، ܟܠ ܚܕ ܓܙܪܬܐ ܝܠܗ ܦܪܝܫܐ ܡܢ ܕܗܘ ܐܚܪܢܐ. ܠܝܬ ܐܝܐ ܘܠܬܐ ܘܫܩܠܬܐ ܕܐܟܝ ܐܚܢܢ ܓܘ ܐܬܪܐ ܕܝܢ ܝܠܝܦܐ ܐܠܗ، ܐܚܢܢ ܡܕܢܚܝ̈ܐ ܘܐܬܘܪ̈ܝܐ. ܐܡܪܐ ܠܝܬ ܐܦ ܚܕ ܕܝܕܥ ܫܡܐ ܕܫܒܒ̈ܐ. ܘܗܪ ܗܕܟ ܝܠܗ ܪܒܐ ܡܢܢ ܕܝܘܚ ܓܘ ܐܬܪ̈ܘܬܐ ܕܓܠܘܬܐ، ܠܐ ܝܕܥܚ ܫܡܢ̈ܐ ܕܟܠܗ ܫܒܒ̈ܢ. ܚܕܟܡܐ ܡܢܝܗܝ ܒܕ ܝܕܥܚ، ܒܣ ܪܒܐ ܡܢܝܗܝ ܠܐ ܝܕܥܚ ܣܒܒ ܠܝܬ ܘܠܬܐ ܘܫܩܠܬܐ، ܗܪ ܐܝܟ ܒܕܐܝܐ ܒܕܘܡܝܐ ܕܓܙܪܝܬܐ. ܗܝܓܗ ܗܘ ܐܝܡܢ ܕܝܠܗ ܝܬܝܒܐ ܒܟܬܒܐ، ܘܒܐܡܪܐ ܝܠܗ ܫܒܒܐ ܛܝܪܘ ܩܒܠ ܠܗܘܢ ܫܠܡܐ. ܘܡܢܕܪܫ ܒܐܡܪܐ ܝܠܗ: ܬܡܠ ܓܘ ܩܛܪܐ ܙܪܝܒܐ. ܩܛܪܐ ܝܠܗ ܐܝ ܕܐܡܪܚ ܠܗ ܡܫܝܢܐ، ܩܕ ܘܣܐ ܐܬܘܪ̈ܝܐ ܕܒܢܝ̈ ܪܘܣܝܐ ܩܐ ܛܢܒܠ ܝܐܡܪܝ ܡܫܝܢܐ، train، ܩܛܪܐ. ܙܪܝܒܐ ܝܥܢܝ ܪܒܐ ܐܢܫ̈ܐ ܓܘܗ ܚܠܝܨܐ ܝܢܐ ܠܚܕܕܐ. ܡܠܝܐ. ܐܡܪܐ ܒܕܡܘܬ ܢܘܢ̈ܐ ܡܥܘܠܒ̈ܐ. ܝܥܢܝ ܐܗܐ ܩܛܪܐ ܪܒܐ ܐܢܫ̈ܐ ܚܠܝܨܐ ܝܢܐ ܓܘܗ ܘܒܕܡܝܐ ܝܠܗ. ܕܐܟܝ؟ ܟܘܢܣܪܘܐ. ܟܘܢܣܪܘܐ. سردين. ܕܡܝܬ ܢܘܢ̈ܐ، ܡܐ ܝܠܗ ܫܡܗ، ܡܥܘܠܒ̈ܐ. ܐܝܓܗ ܠܐ ܝܕܥܢ ܐܚܫܚܬܐ ܡܥܘܠܒܐ ܡܢ ܠܫܢܐ ܥܪܒܝܐ ܝܠܗ ܝܢ ܗܪ ܕܝܢ ܝܠܗ. معلم. ܠܐ ܝܕܥܢ. ܕܝܢ ܝܠܗ، ܐܢܐ ܚܫܒܢ ܒܝܬܝܬܐ ܝܠܗ. ܐܘܟܝ. ܡܪܐ ܚܙܩ̈ܐ ܣܪܝܩ̈ܐ ܡܢ ܚܝܘܬܐ، ܐܢܝ ܚܙܩ̈ܐ ܝܢ ܚܙܘܩ̈ܐ، ܐܢܫ̈ܐ ܕܝܢܐ ܒܚܙܩܐ، ܐܢܫ̈ܐ ܪܚܫܐ ܘܬܝܢܐ ܓܘ ܕܐܝܐ ܩܛܪܐ. ܣܪܝܩ̈ܐ ܡܢ ܚܝܘܬܐ، ܝܥܢܝ ܗܘ ܒܚܙܝܐ ܝܠܗ ܩܕ ܠܝܬܢ ܚܝܘܬܐ، ܣܒܒ ܠܝܬ ܐܝܐ ܗܘܠܬܐ ܫܩܠܬܐ، ܠܝܬ ܐܝܐ ܫܚܝܢܘܬܐ ܕܒܝܠ ܐܢܫ̈ܐ. ܡܪܐ ܛܠܝܩܐ ܡܢ ܦܬܝܗܝ ܪܘܫܡܐ ܕܐܝܬܘܬܐ. ܡܚܕܡܐ ܕܝܘ ܦܬܐ ܠܝܬ، ܝܥܢܝ ܪܘܫܡܐ ܠܐ ܝܢܐ ܡܒܝܘܢܐ ܩܕ ܠܐܟܐ ܝܢܐ، ܒܫܘܦܐ، ܝܥܢܝ ܠܝܬ ܐܝܬܘܬܐ ܓܘ ܦܬܝܗܝ. ܐܗܐ ܩܝܡܬܐ ܡܢ ܓܠܝܕܐ ܘܐܝܐ ܪܫܐ ܥܒܝܪܐ ܒܟܬܒܐ ܕܒܐܝܕܐ. ܝܥܢܝ ܒܕܡܝܐ ܝܠܗ ܩܕ ܟܠ ܚܕ ܝܬܝܒܐ ܝܠܗ ܩܐ ܓܢܗ، ܠܐ ܝܢܐ ܘܠܐ ܫܩܠܐ ܡܢ ܚܕܕܐ ܩܝܡܝܬܐ، ܐܗܐ ܦܪܨܘܦܐ ܕܡܝܐ ܝܠܗ ܚܕܐ ܩܝܡܬܐ ܕܓܠܝܕܐ، ܕܓܕܝܠܐ ܕܐܡܪܚ ܠܗ. ܘܐܝܟ ܕܝܕܥܚ ܠܐܟܐ ܓܘ ܕܐܢܝ ܐܬܪ̈ܘܬܐ ܡܘܪܕܢܐ ܐܢܫ̈ܐ ܡܢ ܕܝܢܐ ܬܘ ܓܘ ܩܛܪܐ، ܓܘ ܒܨ، ܓܘ ܛܝܘܣܬܐ، ܗܡܫܐ ܟܬܒܐ، ܐܢܫ̈ܐ ܡܘܪܕܢܐ، ܐܢܫ̈ܐ ܒܥܝ ܝܘܠܦܢܐ ܒܩܪܝܐ ܝܢܐ، ܠܐ ܒܢܚܒܝ ܠܗ ܘܠܐ ܫܩܠܐ ܡܢ ܐܢܫ̈ܐ ܫܒܒ̈ܐ ܝܬܝܒ̈ܐ. ܗܝܓܗ ܡܢ ܗܕܟ ܩܐ ܕܐܗܐ ܦܪܨܘܦܐ ܕܝܠܗ ܐܬܝܐ ܢܘܟܪܝܐ ܠܗܘ ܐܬܪܐ ܒܚܙܝܐ ܝܠܗ ܚܕ ܡܢܕܝ ܢܘܟܪܝܐ ܩܕ ܐܢܝ ܩܪܝܪ̈ܐ ܝܢܐ، ܩܝܡܬܐ ܝܢܐ ܘܟܠ ܚܕ ܩܐ ܓܢܗ ܘܡܘܬܒܐ، ܡܘܕܝ ܐܡܪܬ، ܪܫܐ ܓܘ ܟܬܒܐ ܘܒܩܪܝܐ، ܠܐ ܝܠܗ ܘܠܐ ܫܩܠܐ. ܡܪܐ ܕܟܪ ܠܝ ܥܠܘܠܐ ܕܒܝܬܢ. ܗܝܓܗ ܗܘ ܝܬܝܒܐ ܗܕܟܐ، ܩܡ ܓܪܫܐ ܠܗ ܚܕ ܬܚܡܢܬܐ، ܚܕ ܨܠܡܢܬܐ ܠܐܬܪܐ، ܠܒܝܬܐ. ܗܝܓܗ ܓܘ ܕܐܗܐ ܕܟܪܬܐ ܕܝܗ ܒܐܡܪܐ ܝܠܗ، ܒܕܪܬܐ ܫܒܒܐ ܕܢܘ، ܩܠܐ ܕܦܣܦܣ̈ܐ ܘܓܚܟܐ ܕܝܘܒܠ. ܟܕ ܝܕܥܚ ܪܒܐ ܓܗ̈ܐ ܐܢܫ̈ܐ ܗܘܝ ܝܬܝܒ̈ܐ ܓܘ ܥܠܘܠܢ̈ܐ ܩܡ ܬܪܒ ܒܝܬܐ، ܝܢ ܐܦܢ ܗܘܝ ܓܘܝܐ، ܟܘܬܐ ܗܘܝ ܦܬܝܚܐ، ܐܢܫ̈ܐ ܝܬܝܒ̈ܐ ܡܛܘܠܐ، ܐܢ ܗܘܝܐ ܒܥܝܐ ܙܪܐ، ܕܐܡܪܝ ܠܗ، طاولة، ܝܢ ܛܘܠܝܬܐ ܕܘܪܩܐ، ܝܢ ܡܐ ܗܘܝ، ܝܥܢܝ ܩܠܐ ܗܡܫܐ ܐܢܫ̈ܐ ܫܡܥܝ ܩܕ ܐܝܬ ܚܝܘܬܐ. ܒܐܡܪܐ ܘܒܓܒܘܚܬܐ ܕܝܫܘ ܪܬܚܐ، ܐܫܘ ܦܚܠܬܐ، ܕܐܫܘ ܪܬܚܐ ܘܡܫܪܘܩܐ. ܒܓܒܚܬܐ ܝܠܗ ܕܐܡܪܚ ܠܗ ܟܝܕܢ ܕܡܝܐ. ܕܡܝܐ، ܘܝܕܥܚ ܐܝܡܢ ܕܡܝܐ ܪܬܚܝ ܘܦܠܛܝ، ܗܐ ܦܠܛܐ ܩܠܐ ܕܡܫܪܩܬܐ. ܥܡ ܙܡܪܐ ܕܐܠܒܪܬ ܪܘܓܠ. ܐܢܝ ܕܝܢܐ ܥܠܝܡ̈ܐ ܕܝܢܐ ܒܩܝܡܐ ܠܐܟܐ ܠܐ ܝܢܐ ܫܡܝܥܐ ܡܢܝ ܝܠܗ ܐܠܒܪܬ ܪܘܓܠ. ܐܠܒܪܬ ܪܘܓܠ ܝܗܘܐ ܗܘ ܙܡܪܐ ܒܘܫ ܡܫܡܗܐ ܓܘ ܐܬܘܪ̈ܝܐ ܒܙܒܢܐ ܕܝܗ. ܠܐ ܝܕܥܢ ܡܢ ܚܡܫܝ̈ܐ، ܐܫܬܝ̈ܐ، ܐܚܬܘܢ ܒܘܫ ܝܕܥܝܬܘܢ ܐܝܡܢ ܙܡܪ ܗܘܐ. ܪܒܐ ܡܫܡܗܐ ܗܘܐ ܘܐܢܫ̈ܐ ܟܠܗ ܡܨܝܬܝ ܗܘܐ ܐܠܗ. ܒܬܪ ܦܪܩܚ ܠܐܟܐ ܡܨܬ ܐܬ ܠܐܟܐ ܕܝܠܗ ܡܝܟܪܘܦܘܢ. موهبة ܡܢ ܡܪܝܐ. ܘܡܢ ܬܡܢ، ܝܥܢܝ ܡܢ ܬܡܢ ܨܠܡܢܝܬ̈ܐ ܕܝܗ ܩܡ ܓܪܫܝ ܠܗ. ܩܠܐ ܕܢܝܢܘܐ ܘܐܣܬܪ ܡܛܐܘܠܐ ܒܩܠܘܫܐ. ܐܦ ܚܕ ܡܢܕܝ ܒܩܠܘܫܐ ܝܢܐ ܟܐܦ̈ܐ ܓܠܘܠܐ ܙܥܘܪ̈ܐ ܐܝܟ ܓܘܪܘܬܐ ܕܬܒܠܬܐ ܒܘܫ ܙܥܘܪ̈ܐ ܒܘܫ ܓܘܪ̈ܐ. ܗܝܓܗ ܐܗܐ ܡܢܕܝ ܩܡ ܡܬܚܪܐ ܠܝ ܒܙܒܢܐ ܕܙܥܘܪܘܬܐ ܓܘ ܣܘܪܝܐ. ܠܐ ܝܕܥܢ ܐܢܝ ܕܝܢܐ ܒܩܝܡܐ ܠܐܟܐ ܠܐ ܝܕܥܝ ܡܢܝ ܒܩܠܘܫܐ. ܐܢܝ ܒܩܠܘܫܐ ܐܢܝ ܟܐܦ̈ܐ ܓܠܘܠܐ. ܘܣܗܡܐ ܙܘܕܐ ܢܩܒ̈ܐ ܡܛܠܝ ܗܘܘ ܒܩܠܘܫܐ. ܠܝܬ ܠܢ ܒܩܠܘܫܐ ܠܐܟܐ ܕܡܚܙܝ ܗܘܐ ܠܢ، ܢܓܡ. ܐܘ، ܪܒܐ ܨܦܝܝ. ܒܚܝܠܐ ܕܐܠܗܐ ܒܬܪ ܕܐܗܐ ܓܗܐ ܡܚܙܚ ܣܒܒ ܬܐܚܪ ܛܘܠ ܠܗ. ܐܘܟܝ. ܡܚܙܝ ܠܢ. ܐܘܟܝ. ܪܒܐ ܨܦܝܝ. ܗܐ ܣܒܒ ܐܝܐ ܝܠܗ ܕܝܪܬܘܬܐ ܘܒܢܫܐ ܠܗ ܐܢܫܐ ܐܢ ܠܐ ܡܣܓܠܚ ܠܗ ܗܕܟܐ، ܝܥܢܝ ܒܕܘܙܘܬܐ ܡܢܕܝ ܪܒܐ ܐܢܢܩܝܐ ܝܠܗ. ܩܐ ܗܕܟܐ ܣܗܡܐ ܙܘܕܐ ܡܓܘܒܐ ܠܝ ܡܫܘܚܬܐ ܪܒܐ ܚܡܠ ܠܝ ܒܝܗ، ܣܒܒ ܩܡ ܡܬܚܪܐ ܠܝ ܒܡܢܕܝܢ̈ܐ ܕܙܥܘܪܘܬܐ ܕܝܢܐ ܡܘܢܫܝܐ ܠܗ، ܝܥܢܝ ܠܐ ܒܬܚܡܢܐ ܒܝܗ. ܪܒܐ ܨܦܝܝ. ܐܡܝܪܢ، ܩܠܐ ܕܢܝܢܘܐ ܘܐܣܬܪ ܡܛܐܘܠܐ ܒܩܠܘܫܐ. ܘܠܗܠ ܡܢܝܗܝ ܝܗܠܐ ܕܝܠܐ، ܕܥܘܠܐ ܘܡܨܪܥܝܬܐ. ܬܒܠܐ ܘܡܨܪܥܝܬܐ. ܕܥܘܠܐ، ܚܕܟܐ ܣܩܐ ܝܠܗ ܩܪܝܬܐ ܣܒܒ ܐܚܢܢ ܐܡܪܚ ܬܒܠܐ. ܬܒܠܐ، ܕܥܒܠܐ، ܬܒܠܐ ܘܡܨܪܥܝܬܐ. ܝܥܢܝ، ܝܗܠܐ group، ܝܠܐ ܙܥܘܪ̈ܐ. ܕܝܠܐ ܡܛܐܘܠܐ ܝܢܐ ܒܬܒܠܐ. ܐܦ ܐܝܐ ܬܒܠܐ ܠܐ ܝܕܥܢ ܕܝܗ، ܐܚܢܢ ܒܙܒܢܢ ܚܕ ܦܨܠܐ ܐܚܪܢܐ ܡܛܠܚ ܗܘܐ ܬܒܠܐ، ܠܐ ܝܕܥܢ ܐܢܝ ܕܝܢܐ ܒܩܝܡܐ ܒܗܘ ܙܒܢܐ. ܒܣ ܐܢܐ ܡܘܢܫܝܘܢ ܒܩܪܚ، ܡܝܫܝܠ، ܒܠܟܐ ܡܚܙܬ ܠܢ ܕܐܟܝ ܡܛܠܝ ܬܒܠܐ. ܘܐܦ ܡܙܪܥܬܐ ܪܒܐ ܡܓܠܕܐ ܠܐ ܝܘܢ ܚܙܝܐ، ܡܙܪܥܬܐ ܕܐܡܪܚ ܠܗ ܡܛܠܝ ܗܘܐ ܒܝܗ ܝܠܐ. ܐܡܪܐ، ܘܗܐ ܥܠ ܓܪܐ ܣܪܓܘܢ ܩܐ ܡܪܓܪܬ ܙܡܪܐ، ܙܡܪܬܐ ܕܒܝܒܐ. ܗܠܝ ܡܢ ܝܐ ܡܪܓܪܝܬ. ܚܘܫ ܒܪܐ، ܚܘܫ ܒܪܐ، ܠܐ، ܠܐ، ܐܢܐ ܐܘܟܝ. ܐܦ ܒܝܒܐ ܝܠܗ ܚܕ ܡܢ ܕܐܢܝ ܗܘܐ ܢܝܚܐ، ܐܦ ܐܠܒܪܬ ܪܘܒܠ ܗܘܐ ܢܝܚܐ، ܢܝܚܐ ܝܢܐ ܬܪܘܝ. ܐܦ ܗܘ ܚܕ ܡܢ ܙܡܪ̈ܐ ܕܐܘܡܬܢ ܝܗܘܐ ܒܗܘ ܙܒܢܐ، ܡܢ ܡܫܡܗ̈ܐ، ܘܩܪܝ ܗܘܐ ܠܗ ܡܠܟܐ ܕܙܡܪ̈ܐ. ܗܝܓܗ ܐܙܡܪܬܐ ܕܝܠܗ ܙܡܪܐ ܝܠܗ ܩܐ ܛܠܝܒܬܐ ܕܝܗ ܡܪܓܪܬ. ܒܐܡܪܐ: ܘܠܬܚ ܒܗܘ ܓܒܐ، ܝܡܝ ܡܠܚܬܐ، ܝܬܒܬܐ ܥܠ ܙܩܘܦܬܢ، ܙܩܘܦܬܐ ܕܒܝܬܐ، ܙܩܘܦܬܐ ܕܬܪܥܐ، ܡܐ ܝܠܗ ܫܡܗ؟ ܗܡܢܝܚܐ، ܗܡܢܝܚܐ. ܫܡܝܝܐ ܚܕܝܪܐ ܠܦܬܐ. ܐܝܐ glory، ܠܐ glory، ܡܐ ܝܠܗ ܫܡܗ؟ ܐܡܝܪܢ، aura. Aura، aura. ܐܝܐ ܦܪܝܐ ܫܡܝܝܐ ܐܠܗܝܐ ܡܚܕܡܬ، ܝܥܢܝ ܐܗܐ ܒܚܙܝܐ ܝܠܗ ܝܡܐ ܕܝܗ ܘܐܗܐ ܦܪܝܐ ܫܡܝܝܐ ܒܝܕ aura. ܝܥܢܝ ܚܘܒܐ ܕܝܗ ܩܐ ܝܡܐ ܕܝܗ. ܘܒܘܣܡܐ ܕܚܝ̈ܐ ܩܪܝܡܐ ܠܣܦܘ̈ܬܐ. ܝܥܢܝ ܡܒܝܘܢܐ ܝܠܗ ܓܘ ܣܦܘ̈ܬܐ ܟܕ ܚܕܝܬܐ ܝܠܗ ܒܚܝܐ. ܒܐܡܪܐ: This is the central line. Please mind the gap. ܗܝܓܗ ܗܘ ܓܘ ܕܐܢܝ ܨܠܡܢܝܬ̈ܐ ܕܝܗ ܘܝܬܝܒܐ ܓܘ ܕܐܗܐ ܩܛܪܐ، ܐܢܝ ܨܠܡܢܝܬ̈ܐ ܦܝܫ ܠܗ ܩܛܝܥܐ ܐܝܡܢ ܕܫܡܥ ܠܗ ܐܗܐ ܗܢܕܘܝܐ ܒܐܗܐ ܠܥܙܐ ܕܐܢܓܠܝܫܝܐ، ܒܠܫܢܐ ܐܢܓܠܝܫܝܐ ܒܠܥܙܐ ܕܗܢܕܘܝܐ، ܐܝܡܢ ܕܩܡ ܡܪܥܫ ܠܗ ܡܢܝ ܨܠܡܢܝܬ̈ܐ ܕܐܡܝܪܗ، ܐܟܐ ܡܛܝܢܐ ܠcentral line ܘܗܘܝܬܘܢ ܙܗܝܪ̈ܐ ܡܢ gap، ܡܠܐ ܟܠܐ، ܫܝܘܠ، ܡܐ ܗܘܬܐ، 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 ܗܘܬܐ. ܒܐܡܪܐ ܩܐ ܫܢܝܙܐ ܕܗܘ ܩܛܪܪܐ. ܐܢܐ ܡܩܕܡ ܥܕܢܐ ܠܐ ܝܘܢ ܚܙܝܐ ܐܗܐ ܚܒܪܐ ܩܛܪܪܐ، ܘܡܘܕܝ ܦܪܡܐ ܚܫܠ ܠܘܟܘܢ ܓܢܘܟܘܢ، ܚܒܪܐ، ܝܥܢܝ ܚܫܠܐ ܡܛܪܘܣܐ، ܕܝܠܗ ܗܢܝܘܚܐ ܕܩܛܪܐ، ܝܥܢܝ ܛܪܝܢܐ ܕܩܛܪܐ، ܦܝܫܐ ܝܠܗ ܩܪܝܐ ܛܪܪܐ، ܐܝܟ ܐܗܐ ܗܢܝܘܚܐ ܕܐܠܦܐ، ܝܥܢܝ ܐܗܐ ܛܪܐ ܝܠܗ ܐܠܦܐ، ܟܐ ܦܐܫ ܩܪܝܐ ܐܠܦܪܐ. ܘܐܝܬ ܐܦ ܡܠܚܐ ܝܐܡܪܝ. ܗܪ ܩܐ ܐܠܦܐ. ܠܐ، ܡܠܚܐ ܝܠܗ ܦܪܝܫܐ. ܐܝܢܐ ܠܐ ܝܠܗ ܛܪܝܢܐ ܡܠܚܐ. ܠܐ، ܡܨܐ ܗܘܐ، ܐܝܢܐ ܝܠܗ sailor، ܡܘ ܝܐܡܪܝ ܠܗ ܒܥܪܒܝ؟ Sailor. ܡܠܚ، ܡܠܚ، ܐܘܦ ܥܪܒܝ ܡܠܚܐ. ܡܠܚ. ܐܝܢܐ ܐܠܦܪܐ ܐܝܬܠܘܟ ܐܠܦܪܐ ܝܠܗ captain. ܟܝܠܐ ܕܐܠܦܪܐ. ܐܡܢܐ، ܐܡܢܪܐ، ܠܕܘ ܟܝܠܐ. ܛܪܐ، ܩܛܪܪܐ. ܝܐ. ܒܐܡܪܐ ܘܒܠܥܙܐ ܬܒܝܪܐ ܕܚܕ ܢܘܟܪܝܐ ܡܘܕܥܪܗ، ܡܘܕܥܪܢܗ ܠܩܛܪܐ ܗܘ ܗܢܕܘܝܐ. ܝܥܢܝ ܓܘ ܚܝܠܐ ܕܝܗ ܠܐ ܗܘܐ، ܐܘܐ ܦܓܪܐ ܕܝܗ ܝܬܝܒܐ ܓܘ ܕܐܗܐ ܩܛܪܐ، ܒܣ ܐܘܢ ܪܘܚܐ ܕܝܗ ܒܚܕ ܕܘܟܬܐ ܐܚܪܬܐ ܗܘܐ، ܗܘܢܐ ܕܝܗ ܒܚܕ ܕܘܟܬܐ ܐܚܪܬܐ ܗܘܐ. ܠܥܙܐ ܬܒܝܪܐ ܕܐܘܐ ܗܢܕܘܝܐ ܕܐܢܓܠܣ، ܩܡ ܡܕܥܪܗ ܡܢܕܪܫ ܠܫܘܦܐ ܕܝܗ ܓܘ ܕܐܗܐ ܩܛܪܐ. ܒܐܡܪܐ: ܐܢܬ ܢܘܟܪܝܐ ܝܘܬ؟ ܐܢ، ܡܢ ܐܝܟܐ ܝܕܥ ܠܟ؟ ܝܥܢܝ ܚܕ ܢܩܒܐ ܒܩܘܪܐ ܩܐܠܗ ܐܢ ܕܝܠܗ ܢܘܟܪܝܐ ܐܘ ܦܘܢܐ ܝܠܗ ܗܐ، ܕܐܟܝ ܝܕܥ ܠܟ؟ ܓܚܟ ܠܗ ܡܪܝܪܐܝܬ ܘܐܡܝܪܗ: ܐܦ ܐܢܐ ܢܘܟܪܝܬܐ ܝܘܢ، ܚܕܝ ܠܘܟ. ܒܓܘܫܡܝ ܠܐܟܐ ܝܘܢ ܘܒܪܘܚܝ ܬܡܐ ܝܘܢ. ܘܐܗܐ ܝܠܗ ܡܨܚ ܕܐܡܪܚ ܐܝ ܟܢܝܘܬܐ ܕܟܠ ܚܕ ܐܢܫܐ ܥܪܘܩܐ، ܝܢ ܕܝܠܗ ܫܒܝܩܐ ܠܐܬܪܗ، ܒܫܘܪܝܐ ܗܠ ܓܗܐ ܕܝܠܗ ܒܝܠܦܐ ܠܗܘ ܐܬܪܐ ܚܕܬܐ، ܒܪܓܫܐ ܝܠܗ ܓܢܗ ܩܕ ܐܘ ܦܓܪܢܐܝܬ ܝܠܗ ܓܘ ܕܐܗܐ ܐܬܪܐ ܚܕܬܐ ܘܪܘܚܐ ܕܝܗ ܬܡܐ ܝܠܗ. ܘܒܚܙܝܐ ܝܘܚ إنه ܩܕ ܐܗܐ ܢܩܒܐ ܕܐܡܝܪܗ ܗܕܟܐ ܩܐ ܕܐܗܐ ܡܝܩܪܐ، ܐܦ ܗܘܐ ܓܘ ܨܠܡܢܝܬ̈ܐ ܕܝܗ ܗܡܫܐ ܦܪܚܐ ܗܘܐ ܒܕܝܪܐ ܠܐܬܪܐ. ܐܦ ܐܢܐ ܠܐ ܚܡܠܢ ܒܢܘܢ̈ܐ ܡܥܘܠܒ̈ܐ ܘܠܐ ܒܩܛܪܐ ܙܪܝܒܐ. ܝܥܢܝ ܡܕܘܥܐ ܝܠܗ ܩܕ ܠܐ ܚܡܠܐ ܒܐܢܝ ܩܛܪ̈ܐ ܕܝܢܐ ܡܠܝܐ ܐܢܫ̈ܐ ܒܕܘܡܝܘܬ ܢܘܢ̈ܐ ܡܥܠܒ̈ܐ. ܠܐ ܒܕܘܥܬܐ ܕܐܗܐ ܬܪܒܢܐ. ܝܫܘܩܐ ܝܠܗ ܚܙܝܐ ܚܕ ܐܢܫܐ ܛܪܝܣܐ، ܬܪܒܢܐ ܝܠܗ ܛܪܝܣܐ. ܘܐܡܪܐ ܝܠܗ ܕܠܐ ܚܡܠܐ ܒܕܘܥܬܐ ܕܝܗ. ܕܘܟܬܐ ܥܝܩܬܐ ܘܚܡܢܬܐ ܘܕܝܬܐ. ܘܠܐ ܦܘܙܐ ܕܐܢܝ ܕܝܠܗܝ ܠܐܟܐ ܝܬܝܒ̈ܐ. ܠܐ، ܠܐ، ܚܡܠܐ ܐܦ ܦܘܙܐ ܕܐܢܫ̈ܐ ܐܚܪ̈ܢܐ ܕܝܢܐ ܬܡܐ. ܚܕ ܐܢܫܐ ܠܐ ܚܡܠ ܒܚܕ ܕܘܟܬܐ، ܠܐ ܚܡܠ ܓܘ ܐܬܪܐ. ܠܐ ܚܙܐ ܗܘ ܡܢܕܝ ܫܦܝܪܐ، ܒܚܙܐ ܗܘ ܡܢܕܝ ܠܐ ܫܦܝܪܐ. ܗܡܫܐ ܗܕܟܐ ܗܘܝܐ ܓܘ ܟܠ ܕܘܟܬܐ. ܐܡܝܪܝ ܢܚܬܚ ܠܐܟܐ، ܐܡܝܪܗ ܐܝܬ ܚܕ ܒܝܬ ܣܪܒܐ. ܐܡܝܪܗ ܒܨܠܚ ܠܐܟܐ ܡܓܘ ܕܐܗܐ ܩܛܪܐ، ܐܡܝܪܗ ܐܝܬ ܚܕ ܕܘܟܬܐ ܕܫܬܝܐ قهوة ܣܪܒܐ، قهوة ܚܕ ܒܝܬ ܣܪܒܐ. Coffee shop. Coffee room. ܒܐܡܪܐ ܚܕ ܒܝܬ ܣܪܒܐ ܕܐܝܬ ܠܗ ܕܠܝܬܐ ܕܦܪܣܐ ܛܠܢܝܬܐ. ܐܡܝܪܗ ܐܢ ܗܘܬ ܥܠ ܩܘܪܢܝܬܐ، ܒܥܝܕܐ ܐܬܝ ܩܐ ܕܘܟܬܐ ܕܝܠܗ ܕܐܝܐ ܒܝܬ ܣܪܒܐ ܕܐܝܬ ܠܗ ܕܠܝܬܐ ܘܕܝܗܘܐ ܛܠܢܝܬܐ، ܕܝܠܗ ܥܠ ܩܘܪܢܝܬܐ. ܘܝ ܒܐܠܗܐ ܫܒܒܐ ܛܝܪܘ، ܐܦ ܒܝܬ ܐܢܝ ܓܙܪܝܬܐ ܕܗܢ ܝܡܐ ܕܠܘܢܕܪܐ، ܠܘܢܕܪܐ، ܐܝܐ ܠܐ ܒܝܕܥܝܐ ܪܬܡܢܗ ܠܘܢܕܪܐ، لندن ܝܥܢܝ، ܠܐ؟ ܕܠܘܢܕܪܐ ܟܬܝܫܐ، ܘܒܚܕ ܩܛܪܐ ܕܡܢ ܐܢܫ̈ܐ ܟܒܝܫܐ، ܚܙܐ ܠܝ ܚܕܐ ܣܒܗܘܬ ܓܙܪܬܐ، ܕܠܒܝ ܬܥܝܫܐ ܠܪܚܡܘܬܐ ܦܝܫܠܗ ܓܪܝܫܐ. ܝܥܢܝ ܐܝܟ ܕܡܒܝܘܢܐ ܝܠܗ ܩܕ ܚܙܝܐ ܠܗ ܐܗܐ ܢܩܒܐ ܢܦܠܗ ܒܚܘܒܐ، ܘܒܪܓܫܐ ܝܠܗ ܩܕ ܐܘܢ ܚܕܐ ܕܘܡܝܐ ܕܓܙܪܬܐ، ܣܗܘܬ ܓܙܪܬܐ، ܘܐܝܢ ܣܗܘܬ ܓܙܪܬܐ ܒܬ ܓܪܫܝ ܠܚܕܕܐ. ܗܕܟܐ ܦܪܡܐ ܠܗ، ܠܐ ܝܕܥܢ ܐܢ ܕܝܠܗ ܗܕܟ 100 ܓܘ 100. ܗܝܓܗ ܗܠܒܬ ܚܕ ܒܚܙܝܐ، ܐܢ ܩܪܚ ܟܠ ܦܬܓܡܐ ܒܝܗܒܠ ܣܘܟܠܐ ܓܢܗ، ܐܝܢܐ ܐܢ ܚܪܬܐ ܟܠܗ ܒܬܪ ܟܠܗ ܩܪܚ ܠܗ، ܘܚܝܪܚ ܡܘܕܝ ܗܘܐ ܣܘܟܠܐ، ܦܠܛܝ ܪܒܐ ܣܘܟܠܐ ܗܠܒܬ ܓܘ ܟܠ ܟܬܒܝܬܐ ܡܢ ܡܘܫܚܬܐ ܘܫܪܟܐ. ܘܠܐܟܐ ܒܚܙܝܐ ܝܘܚ ܩܕ ܚܕ ܡܢܕܝ ܕܝܠܗ ܡܪܥܐ ܓܘܢ ܦܪܝܫܐܝܬ ܐܚܢܝ ܐܬܘܪ̈ܝܐ ܦܝܫܐ ܝܘܚ ܛܪܝܕܐ ܘܡܘܪܩܐ ܡܢ ܐܬܪܢ، ܩܕ ܐܬܪܢ ܗܪ ܓܘ ܠܒܢ ܝܠܗ ܟܡܐ ܕܗܘܚ ܓܘ ܢܘܟܪܝܘܬܐ. ܡܢܕܝ ܬܪܝ، ܗܪ ܐܢܫܐ ܠܐ ܝܠܗ ܒܝܠܦܐ ܠܐܢ ܥܝܕܐ ܕܐܢ ܐܬܪ̈ܘܬܐ ܐܚܪ̈ܢܐ ܕܝܠܗ ܒܚܙܝܐ. ܘܐܗܐ ܚܘܒܐ ܘܐܗܐ ܐܬܪܐ ܗܡܫܐ ܓܘ ܠܒܢ ܝܠܗ. ܘܚܕ ܡܢܕܝ ܐܚܪܢܐ ܐܢܐ ܕܦܪܝܡܐ ܠܝ ܩܕ ܐܦ ܠܐ ܐܚܢܢ ܒܬܪ ܚܕ ܥܕܢܐ ܓܘ ܕܐܢܝ ܐܬܪ̈ܘܬܐ ܒܕܡܝܐ ܝܘܚ ܠܓܙܪܝܬܐ، ܝܢ ܣܒܗܘܬ ܓܙܪܝܬܐ. ܚܕܟܡܐ ܡܢܢ ܝܬܝܒܐ ܝܢܐ ܓܘ ܕܗܘ ܐܬܪܐ، ܚܕܟܡܐ ܓܘ ܕܗܘ ܐܚܪܢܐ، ܚܕܟܡܐ ܬܡܗܐ، ܪܚܩܐ ܡܢ ܚܕܕܐ، ܘܪܒܐ ܓܗ̈ܐ ܠܝܬ ܠܢ ܐܣܘܪ̈ܐ ܒܚܕܕܐ. ܘܐܝܬ ܠܢ ܐܦ ܐܬܘܪ̈ܝܐ ܩܐ ܛܘܦܣܐ ܝܬܝܒܐ ܓܘ ܚܕ ܡܕܝܢܬܐ، ܒܚܣ ܠܝܬ ܘܠܬܐ ܫܩܠܬܐ ܡܢ ܚܕܕܐ. ܐܢܐ ܝܥܢܝ ܒܓܪܫܘܢ ܪܒܐ ܣܘܟܠ̈ܐ ܦܪ̈ܝܫܐ. ܘܚܕ ܡܢܕܝ ܐܚܪܢܐ ܡܨܚ ܕܐܡܪܚ، ܟܕ ܐܢ ܠܐܟܐ ܝܬܝܒܚ ܓܘ ܒܝܬ ܨܘܒܐ، ܘܐܝܬ ܠܢ ܥܠܝܡ̈ܐ ܘܥܠܝܡܬ̈ܐ ܐܟܕܝܡܝ̈ܐ. ܐܝܬ ܠܢ ܐܟܕܝܡܝ̈ܐ ܦܪ̈ܝܫܐ ܒܕܘܟܢ̈ܐ ܓܘ ܐܬܪ̈ܘܬܐ ܦܪ̈ܝܫܐ. ܐܝܢܐ ܐܢܝ ܐܟܕܝܡܝ̈ܐ ܠܝܬ ܠܢ ܐܣܘܪܐ ܒܚܕܕܐ. ܘܐܗܐ ܡܦܫܡܢܬܐ ܝܠܗ. ܐܢ ܗܘܐ ܐܣܘܪܐ، ܐܢܐ ܡܗܝܡܘܢܐ ܝܘܢ ܪܒܐ ܡܢܕܝܢ̈ܐ ܒܬ ܦܝܫܝ ܥܒܝܕܐ. ܐܢܐ ܠܐ ܝܠܗ ܡܥܢܝܐ ܩܕ ܒܣ ܐܟܕܝܡܝ̈ܐ ܡܨܝ ܕܥܒܕܝ، ܐܢܐ ܚܕ ܛܘܦܣܐ ܝܘܢ ܫܩܠܐ ܣܒܒ ܠܐܟܐ ܗܘܠܢ ܓܘ ܒܝܬ ܨܘܒܐ ܘܐܝܬ ܠܢ ܝܠܘܦ̈ܐ ܘܝܠܘܦܝܬ̈ܐ. ܐܚܢܢ ܣܢܝܩܐ ܝܘܚ ܠܟܠ ܥܠܝܡ̈ܐ ܘܥܠܝܡܬ̈ܐ، ܟܠ ܒܢܝ̈ ܐܘܡܬܢ، ܩܕ ܦܠܚܚ ܡܢ ܚܕܕܐ ܕܡܛܚ ܠܚܕ ܝܘܬܪܢܐ. ܟܡܐ ܕܗܘܐ ܚܕ ܦܪܨܘܦܐ، ܟܡܐ ܕܗܘܐ ܝܠܝܦܐ ܘܡܨܝܢܐ ܓܘ ܚܩܠܐ ܕܓܢܗ، ܐܢ ܗܘ ܝܢ ܗܝ ܝܚܝܕܝܐ ܝܠܗ ܝܢ ܝܚܝܕܝܬܐ ܝܠܗ، ܠܐ ܡܨܝ ܕܥܒܕ، ܒܠܟܐ ܡܨܝ ܕܥܒܕ، ܟܒܪ ܡܨܝ ܕܥܒܕ ܚܕܟܡܐ ܫܘܠܢ̈ܐ ܒܨܘܪ̈ܐ، ܒܣ ܠܐ ܒܬ ܙܘܕܐ. ܐܚܢܢ ܣܢܝܩܐ ܝܘܚ ܩܕ ܗܘܐ ܠܢ ܚܕ ܐܣܘܪܐ ܓܘ ܟܠܗ ܟܢܘܫܝܬ̈ܐ ܕܝܢ، ܘܓܘ ܒܝܠ ܟܠܗ ܥܠܝܡ̈ܢ ܘܥܠܝܡܬ̈ܢ ܦܪܝܫܐܝܬ، ܣܒܒ ܐܚܢܢ ܣܢܝܩܐ ܝܘܚ ܠܥܠܝܡ̈ܐ ܘܥܠܝܡܬ̈ܐ ܩܐ ܕܥܬܝܕ، ܩܕ ܗܘܐ ܠܢ ܚܕ ܐܣܘܪܐ ܡܩܘܝܐ ܩܕ ܡܨܚ ܕܡܪܡܚ ܠܗ ܫܡܢ، ܩܕ ܡܨܚ ܚܡܚ ܠܗ ܐܝܬܘܬܢ ܘܚܝܠܢܚ ܠܗ، ܡܛܘܪܚ ܠܗ ܠܫܢܢ ܩܕ ܠܐ ܚܡ ܡܢ ܠܫܢ̈ܐ ܐܚܪ̈ܢܐ ܩܕ ܚܝܚ ܚܕܐ ܐܢܬ ܗܘܝ ܐܘܡܬܐ ܚܕܬܐ. ܚܠܩܬܐ ܢܬܘܦܬܐ ܕܢܬܦܐ ܠܗ ܘܓܪܫܐ ܠܗ ܟܠ ܐܢ ܚܠܩܝܬ̈ܐ. ܐܗܐ ܫܪܐ ܝܠܗ ܘܐܚܢܢ ܒܪܚ. ܣܢܝܩܬܐ ܝܠܗ ܪܒܐ ܚܠܩܝܬ̈ܐ. ܗܝܓܗ ܐܢܐ ܐܘܐ ܝܗܘܐ ܗܘܓܝܝ ܦܘܫܩܝ ܠܕܐܗܐ ܡܫܘܚܬܐ. ܡܨܢ ܐܡܪܢ ܚܕ ܬܪܝ ܡܢܕܝ ܥܒܕܝ. ܦܩܕ ܗܠܒܬ. ܡܢܘܣܝܢ ܓܘ ܕܐܝܐ ܡܫܘܚܬܐ ܩܕ ܬܚܡܢܝܬ̈ܐ ܪܢܝܐ ܡܬܢܘܢ ܘܨܘܪ̈ܝܬܐ ܡܬܢܘܢ ܐܢܐ ܕܪܫܘܟ ܥܠܝ. ܒܝܬ ܒܦܠܓܐ ܕܚܕܐ ܫܛܪܬܐ ܚܘܫ ܐܡܪܚ ܚܕ sandwich. ܝܠܗ ܡܘܕܝ ܝܠܗ sandwich؟ ܐܝ ܫܪܝܬܗ ܝܠܗ ܐܓܪܬܐ ܟܬܒܢ ܩܐ ܫܒܒܐ ܛܝܪܘ. ܘܦܪܘܩܘܢ ܕܐ ܦܪܩܬܐ ܕܐܓܪܬܐ ܩܐ ܫܒܒܐ ܛܝܪܘ. ܘܒܝܠ ܕܐܝܐ ܗܩܘܝܢ ܩܐ ܫܒܒܐ ܛܝܪܘ ܩܕ ܐܝܟܢܝܘܬܐ ܕܚܕ ܐܬܘܪܝܐ ܓܘ ܓܠܘܬܐ، ܕܐܟܝ ܝܠܗ، ܪܚܫܘ ܕܐܟܝ ܝܢܐ، ܡܢ ܡܘܕܝ ܡܢܕܝܢ̈ܐ ܣܘܪ̈ܝܐ ܡܚܢܘܝܐ ܝܠܗ، ܡܢ ܕܐܢܝ ܬܒܠ̈ܐ، ܡܫܪܩܬܐ ܕܒܚܒܘܚܬܐ، ܓܚܟܐ ܕܝܘܐܝܠ، ܐܠܒܪܬ ܪܘܝܠ، ܒܝܕܥܝܐ ܕܐܟܝ، ܒܝܒܐ، ܐܢܐ ܡܢܕܝܢ̈ܐ. ܘܚܕ ܡܢܕܪܫ، ܝܠܗ ܚܕ ܣܛܘܪܝܐ ܠܚܝܘܬܐ ܓܘ ܚܕ ܐܬܪܐ، ܪܫ ܩܪܢܝܐ ܚܘܫ ܐܡܪܚ، رأسمالي. ܥܕܢܐ ܕܐܢܫ̈ܐ ܕܘܢܐ ܡܢܘܟܪܢܐ ܡܢ ܓܢܝܗܝ، alienated ܒEnglish، ܠܐ ܝܕܥܢ ܕܐܟܝ ܐܡܪܢ. ܡܢܘܟܪܢܐ، ܩܕ ܒܩܝܡܐ ܝܠܗ ܩܕܡܬܐ ܚܫܐ ܝܠܗ ܫܘܠܐ، ܡܢ ܫܘܠܐ ܒܐܬܝܐ ܝܠܗ، ܠܝܬ ܠܗ ܠܒܐ ܕܐܡܪ ܫܠܡܐ ܠܘܟ ܩܐ ܕܗܘ ܐܚܪܢܐ، ܩܛܪܐ ܕܘܠܗ ܙܪܝܒܐ ܡܠܝܐ ܗܕܟܐ. ܗܝܓܗ ܚܕ ܥܕܢܐ ܕܒܓܢܗ ܕܘܠܗ، ܕܐܟܝ ܐܡܪܚ ܠܗ ܟܐܒܐ ܠܝܬ ܒܐܝܫܐ، ܕܗܝ ܡܢ ܬܡܐ ܐܝܬ ܠܗ ܕܪܕܐ ܕܓܢܗ، ܒܝܕܥܝܐ ܕܐܟܝ، ܘܓܘ ܗܕܟܐ ܟܝܢܝܘܬܐ، ܒܚܙܝܐ ܝܠܗ ܥܣܩܘܬܐ، ܚܝܘܬܐ. ܝܥܢܝ، ܚܕ ܓܗܐ ܓܘ ܩܛܪܐ ܒܬܚܪܢ، ܗܝܓܗ ܐܢܐ ܐܙܠܢ ܒܝܬ ܨܘܒܐ، ܡܢ ܒܝܬ ܨܘܒܐ ܠܦܘܠܚܢܐ، ܘܡܢ ܦܘܠܚܢܐ ܐܬܢ ܠܒܝܬܐ، ܝܥܢܝ، ܒܣ ܩܕܡܬܐ ܒܪܚܛܐ، ܠܐ ܝܠܗ ܚܛܒܐ ܐܡܪܢ ܗܘܐ ܩܐ ܒܪܙܘܓܝ ܠܝܬ. ܗܝܓܗ ܐܢܐ ܓܘ ܕܗܝ ܟܝܢܝܘܬܐ ܬܚܬܝ ܗܘܐ ܓܘ ܩܛܪܐ ܗܕܟܐ ܣܩܝܕܐ، ܣܩܠܗ ܚܕ ܥܕܢܐ ܗܕܟܐ ܥܠܝܡܐ، violin ܒܐܝܕܗ، ܒܬ ܠܐ ܝܠܗ ܛܠܒܐ ܙܘܙ̈ܐ ܡܢ ܐܢܫ̈ܐ. ܓܘ ܕܗܝ ܩܛܪܐ ܡܚܝܐ violin، ܐܢܐ ܗܕܟܐ ܩܡ ܫܢܝ ܠܝ ܠܚܕܐ ܒܪܝܬܐ ܐܚܪܬܐ ܠܝܬ. ܚܙܢ ܚܙܩܐ ܐܢܐ ܐܢܫ̈ܐ ܕܝܢܐ ܬܡܐ ܐܝܐ commuters ܚܘܫ ܐܡܪܚ ܒEnglish، ܐܡܪ ܒܣܐ ܩܡ ܓܫܢܬ ܠܢ. ܐܡܪܝ ܝܥܢܝ ܟܡܐ ܡܛܝܠܗ ܠܚܕ ܗܕܟܐ ܩܕ ܐܝܡܢ ܕܐܘܦ ܕܝܠܗ ܡܚܡܘܠܘܟܘܢ ܠܝܬ ܘܡܓܢ ܠܐ ܛܠܒܐ. ܗܝܓܗ ܪܒܐ ܐܢ ܕܝܢܐ ܗܘܝܐ ܓܘ ܠܢܕܢ ܘܓܘ ܩܛܪܐ ܕܠܢܕܢ، ܢܚܡ ܐܢܬ ܪܒܐ ܓܗ̈ܐ ܚܫܬܐ ܐܬܝܬܐ ܕܝܕܥܬ. ܝܥܢܝ ܒܬ ܝܕܥܝ ܒܘܬ ܡܘܕܝ ܝܢ ܗܡܙܘܡܐ. ܐܝܐ Mind the Gap ܒܓܫܢܐ ܠܗ، ܐܝܐ ܟܠ ܥܕܢܐ ܕܟܠܝܐ ܩܛܪܐ، ܟܠܐ ܩܛܪܐ، ܣܒܒ ܐܝܬܢ ܚܕܟܡܐ ܣܦܝܩܘܬܐ ܒܝܠ ܩܛܪܐ ܘܒܝܠ ܨܠܝܬܐ. ܗܝܓܗ ܩܕ ܠܐ ܐܢܫ̈ܐ ܢܦܠܝ، ܟܠ ܥܕܢܐ mind the gap, mind the gap, mind، ܝܥܢܝ mind the gap ܝܠܗ ܚܕ ܬܫܢܝܩܐ ܪܒܐ، ܪܒܐ، ܡܬܫܢܩ ܠܘܟ ܪܒܐ، ܡܥܕܒ ܠܘܟ ܪܒܐ، ܫܘܢܩܐ. ܗܝܓܗ ܐܢܐ ܡܢܕܝܢ̈ܐ ܐܢܐ ܒܕܐܢܝ ܝܘܢ ܕܪܫܐ. ܘܗܘܬ ܒܣܝܡܐ ܪܒܐ ܩܐ ܕܐܝܐ ܩܪܝܬܘܟ ܕܘܬ ܡܛܝܐ ܠܚܕܟܡܐ ܡܢܕܝܢ̈ܐ ܪܒܐ ܫܦܝܪ̈ܐ، ܗܘܬ ܒܣܝܡܐ. ܒܣܝܡܐ. ܒܩܪܚ ܐܢ ܚܕ ܡܢܘܟܘܢ، ܚܕܐ ܡܢܘܟܘܢ، ܡܚܒܐ ܕܐܬܐ ܠܐܟܐ. ܕܗܘܝ ܦܘܫܩܐ ܐܚܪܢܐ ܠܐ ܡܫܘܚܬܐ. ܒܠܟܐ ܩܕ ܠܐ ܫܩܠܝ ܪܒܐ ܥܕܢܐ. ܐܘܟܝ. ܐܢܐ ܡܢ ܓܒܝ ܐܢܐ، ܝܥܢܝ، ܟܣܠܝ، ܠܐ ܩܡ ܛܥܢܐ ܣܘܟܠܐ ܐܚܪܢܐ، ܣܘܟܠܐ ܕܐܘܡܬܐ، ܣܘܟܠܐ ܕܐܗܘܠ ܬܒܝܠ، ܣܘܟܠܐ ܓܘ ܦܘܠܝܛܝܩܝ، ܫܘܝܫܐ. ܐܝܢܐ ܓܘ ܡܚܪܐ ܒܓܢܗ. ܓܘ ܡܚܪܐ ܒܓܢܗ ܘܠܐ ܐܡܪܢ ܚܕ ܡܢܕܝ ܐܚܪܢܐ. ܝܥܢܝ ܐܝܬ ܪܦܪܦܬܐ ܓܘ ܕܝܗ ܫܦܝܪܬܐ. ܐܝܬ ܪܦܪܦܬܐ ܡܚܪܝܬܐ. رفرفة شعرية. ܘܐܝܬ، ܐܡܪܚ ܠܗ ܒܥܪܒܝ إبداع، création. ܡܘܕܝ ܝܠܗ ܒEnglish؟ Creativity. ܒܪܘܝܘܬܐ. ܒܪܘܝܘܬܐ، إبداع. ܪܒܬܐ. ܐܝܬ ܓܘܗ ܒܪܘܝܘܬܐ. ܬܘܕܝ. ܘܡܘܕܝ، ܐܒܕܝ ܐܬܐ ܠܘܟ ܐܡܝܪܝ ܠܘܟ. ܙܐ ܛܝܪܘ، ܒܓܒܘܓܬܐ ܕܐܫܘ، ܐܝ ܡܘܕܝ ܝܠܗ، ܠܐ، ܐܠܦܪܐ، ܐܠܦܪܐ ܝܗܘܐ ܚܕ ܒܘܚܪܐ ܐܚܪܢܐ ܝܠܗ، ܐܠܦܪܐ، ܗܐ. ܐܠܦܪܐ، ܐܠܦܪܐ. ܐܝܢܐ ܗܘ ܐܝܬ ܐܚܪܢܐ ܓܘܗ ܚܒܪ̈ܢܐ، ܠܐ؟ ܐܢ ܦܬܓܡܐ، ܐܢ ܚܕ ܚܒܪܐ ܒܓܢܗ، ܐܝܬ ܝܥܢܝ ܫܦܝܪܘܬܐ ܘܫܩܝܠܘܬ ܡܚܪܘܬܐ ܒܕܘܙܘܬܐ. ܬܘܕܝ، ܬܘܕܝ. ܒܫܡܐ ܕܚܠܐ ܐܡܪ. ܬܘܕܝ. ܐܘ ܚܒܪܐ ܕܐܠܦܪܐ، ܐܠܦܪܐ، ܐܝܬ ܚܕܟܡܐ ܐܡܪܝ ܐܠܦܪܐ، ܚܕܟܡܐ ܐܡܪܝ ܐܠܦܪܐ. ܐܠܦܪܐ، ܗܐ. ܗܐ. ܡܢ ܣܒܒ ܐܝܬܢ ܪܝܫ ܓܘ ܩܨܬ. ܪܝܫ ܝܠܗ ܓܓܪܢܝܬܐ، ܚܕܐ ܡܢ ܐܬܘܬ̈ܐ ܓܓܪܝܬܐ، ܐܬܘܬ̈ܐ ܓܓܪܝܬܐ ܐܡܝܢܐܝܬ ܫܩܠܝ ܦܬܚܐ ܩܡ ܡܢ، ܐܬܘܬܐ ܕܩܡ ܡܢ ܫܩܠܐ ܙܘܥܐ ܫܩܠܐ ܦܬܚܐ، ܠܐ ܙܩܦܐ. ܗܝܓܗ ܐܝܬܢ ܩܐ ܗܕܟ ܬܪܝ ܗܘܓܝ̈ܐ ܠܕܐܝܢ. ܙܘܕܐ ܓܘ ܣܦܪܝܐ. ܓܘ ܣܦܪܝܐ. ܘܟܣܠܢ ܐܘܦ ܓܘ ܣܘܪܬ، ܣܒܒ ܓܘ ܣܘܪܬ ܡܕܢܚܝܐ، ܠܐ ܓܘ ܣܘܪܬ ܡܥܪܒܝܐ، ܟܬܒܘܢܘܝܘ ܡܕܢܚܝܐ، ܠܐ ܟܬܒܘܢܘܝܘ ܡܥܪܒܝܐ. ܐܚܢܢ ܐܝܬܠܢ ܥܘܦܦܐ، ܫܕܐ. ܦܬܚܐ ܘܙܠܡܐ ܦܫܝܩܐ ܐܝܡܢ ܥܒܕܝ ܫܕܐ. ܝܥܢܝ ܕܐܡܪܬ ܙܕܝܩܐ. ܐܝܬ ܫܕܐ ܠܕܠܬ. ܦܬܚܐ ܥܒܕܐ ܝܠܗ ܫܕܐ. ܥܦܦܐ. ܐܝܢܐ ܒܟܬܒܘܢܘܝܘ ܡܥܪܒܝܐ ܒܬ ܐܡܪܬ ܙܕܝܩܘ. ܠܝܬ ܥܦܦܐ. ܠܝܬ ܠܗ. ܓܘ ܣܘܪܬ ܡܥܪܒܝܐ ܐܝܬ. ܐܢ ܢܝܫܐ، ܐܢ ܢܝܫܐ. ܚܙܝ ܠܐܟܐ ܗܘܝܐ ܝܠܗ ܐܢ ܫܕܐ ܬܡܐ. ܝܥܢܝ ܐܝܬܢ ܚܕܟܡܐ ܓܗ̈ܐ ܓܘ ܣܘܪܬ ܡܥܪܒܝܐ، ܐܝܢܐ ܠܐ ܓܘ ܠܫܢܐ ܕܓܘܫܡܐ، ܠܐ ܓܘ ܟܬܒܘܢܘܝܘ. ܩܐ ܗܕܟ ܗܡܙܡܬܐ ܐܝܟܐ ܝܠܗ ܩܕ ܐܝܐ ܕܐܝܐ ܪܝܫ ܕܡܘܕܐ ܝܠܗ ܦܬܚܐ، ܝܥܢܝ ܫܩܠܐ ܝܠܗ ܦܬܚܐ ܚܕܟܡܐ ܓܗ̈ܐ ܩܐ ܣܒܒ ܫܕܐ ܠܝܬ. ܠܐ ܡܨܬ ܥܒܕܬ ܫܕܐ ܠܪܝܫ. ܪܝܫ ܠܝܬ ܠܗ ܥܦܦܐ، ܥܝܢ ܠܐ ܫܩܠܐ ܥܦܦܐ، ܐܢܐ ܓܘ ܓܪܝܬܐ. ܩܐ ܗܕܟ ܐܝܢܐ ܠܐܟܐ ܕܘܠܗ ܒܙܩܦܐ، ܗܕܝܐ ܒܚܝܪܬܐ ܐܚܪܬܐ، ܒܚܝܪܬܐ ܐܚܪܬܐ ܓܪܓ ܗܘ ܟܬܝܒܐ ܒܦܬܚܐ، ܐܝܢܐ ܠܐܟܐ ܕܘܠܗ ܙܩܦܬܐ. ܐܚܟܝ ܕܐܝܐ ܕܪܒܝ ܐܕܘܪ ܐܡܝܪܗ ܒܚܒܘܚܬܐ، ܐܫܘ، ܛܝܪܘ. ܐܢܐ ܡܢܕܝܢ̈ܐ ܙܥܘܪ̈ܐ ܝܢܐ ܕܐܢܫܐ ܐܣܪܐ ܠܗ ܒܐܬܪܐ.